ሓይሳም ወሓይሳት ምተቅብለት ቴሌቪዝዮን ኤረትርያ፣ ቃዝር ሰላመትነ ትከበቶ ዲብ እንብል፣ እግል ዮም ለዳለ አክባር እለ ሳዐት ለአቀርብ እግልኩም ስሌማን መሐመድ ሳዕድ አነ። ከእዘ በዐበዮ ርእሱ እግል አንብት። እት አቅሊም ምግብ መዲት ሸበከት ንዛም ሐብሬ ልሰርገል ክም ሀላ ተሐበራ። ፈሬዕ መሕበር ምስኩናም ሐርብ ኤረትርያ ዲብ ሽዌደን ናይ ሰዳይት ተረቱ ክም ለዐቤ ሸርሐ። መድረሰት ነዌሕ ዝባን ጠለባት ሸዐብ እግል ተአትመም ክም ከድም ህሌት ተሐበረ። ስናዐት ዐስከርየት አሜሪካ አግዳ መትነፈዐይት ሐርብ ክምታ ተሐበረ። ሕኩመት ማሊ ሕማም ፍጋር እግል ትክራዕ ፊራሮ ፍድኢት ክም አትበገሰት ተአመረት። እት ቃረት አርክቲክ ነድ ድባዕ ክም ሳደፋ ትሸርሐ። ተፋሲል አክባር። እት አቅሊም ምግብ ዐመልየት መዲት ሸበከት ንዛም ሐብሬ ዲብ ምዴርያት ብሩር ሰኒ ልሰርገል ክም ሀላ ሙዲር ዓም ቅስም እሕሳእያት ወንዛም ሐብሬ ጆቅራፍየት አሰይድ ቴድሮስ ተክሌ ሸርሐ። እዳረት አቅሊም ምግብ ዲብ አካን ምግበይት ለሀለያ ውሕዳት ወዲብ አስመራ ለሀለያ 13 ምዴርያት ምን ቀደም 18 ሰነት እንዴ አንበተት ሸቄ ክም ጸንሐት ለሐበረ አሰይድ ቴድሮስ፣ እትለ ሰነት እላ ለለትሐዜ አላት ወመቅድረት እንዴ ዳላ እግሉ፣ እግል ምዴርያት በሪክ፣ ጋላ ነፍሒ ወአሰረጀቃ ምስላ ሸበከት ክም ጻበጠያ ሸርሐ። እለን ሰለስ ምዴርያት ሐድ 200,000 ሸዐብ ክም ከምክመ፣ እሊ ህዬ ኦሮት መሰለስ ናይ ብዝሔ ሸዐብ አቅሊም ምግብ ክምቱ እንዴ ሐበረ፣ ዲባ ንዛም ሐብሬ ለተሓበረያ፣ ምስላ ናይ 24 ሳዐት ክደማት ለለሀይበ አላት ጣቀት ጸሓይ እንዴ ትወሰከ እቱ፣ ዲብ ሰርገል ወሰፋየት ዶር ክምቡ አብርሀ። እት ደንጎባ አሰይድ ቴድሮስ፣ ሸዐብ ዲብ ድዋሩ ዱሉይ ለሀላ ንዛም ሐብሬ እንዴ ትናፈዐ እቡ፣ ለለአትሐዝዩ ወሳይቅ ተውሊደት፣ ህዳይ፣ ሕድጎ፣ ሞት ወብዕድ ዲብ ወክዱ እግል ልጽበጥ አትፋቀዳ። ስካን ናይላ ምዴርያት ዲብ ሀበዉ ረአይ፣ ቀደም እላ ክድመት እግል ልርከቦ ዲብ መክተብ ምግባይ እግል ሊጊሶ ልትቀሰቦ ክም ዐለው፣ እሊ ህዬ ብዝሔ ሽቅል ከልቅ ክም ዐላ እንዴ ዘክረው፣ እብሊ ዲብ እዳራቶም ለዳላ ንዛም ሐብሬ ለተአትሐዝዮም ክዳማት እግል ልርከቦ ክም ቀድረው ወመርሀዮ ክም ረክበው ሐበረው። እት አቅሊም ዐንሰባ ገብእ እባ ጸንሐ አትፋዝዖት ፈሀም ሐረስቶት ዲብ መትነፋዕ ኬሚካል ለቡ ድድ ባልዒን ወመሻክሉ ዲብ ለዐቤ ክም መጽአ ትሸርሐ። እሊ ለተሐበረ ዲብ መትነፋዕ አግቡይ ጽብጠት፣ አግቡይ አክቤ ወአሸነኮት ግማመት አስማም ለሀላ ፈሀም እግል ልዕቤ ለገብእ ወራታት ወለገብአ ታየኖት እግል ልትቀየም፣ ዲብ ዮም 3 ኖቨምበር ዲብ ዔላ በርዕድ እታ ትነዘመ ህድግ ቱ። እታ ሙደራእ ምዴርያት ዔላ በርዕድ ወዐድ ተከሌዛን፣ ሰብ መቅደረት ሐርስ ወድዋር፣ እት ክምሰልሁመ ሐረስቶት ወካይል መሕበር ለሐድረው እቱ ህድግ፣ እግል ሐድ ክልኤ ሰነት ዲብ ምዴርያት ዔላ በርዕድ ደገጊት ቀረጫ ወኤራ ተሐት፣ ዲብ ምዴርያት ዐድ ተከሌዛን ህዬ፣ ዋራ ወሀብረንቃቃ እብ ሸክል ምሽሮዕ ለትሰርገላ ወራታት ወሄራሩ ትቀየመ። እተ ህድግ ናይላ ለአደርሶ ተእሂል ክም ተህየባ፣ ዲብ ደገጊት ወመዳርስ ተእሂል ክም ገብአ፣ እት ክምሰልሁመ ፍንጌ ሰብ መቅደረት ወሐረስቶት ናይ መትባዳል ተጃርብ ወራት ክም ትሰርገለት ወፍገሪታ ለተአትናይት ክምታ ተሐበራ። እበ ገብአ አትፋዝዖት ፈሀም ወፈዛዐት ሐረስቶት ዲብ ለኪፍ ከሚካላት፣ መደረት ሕጽቤ አስማም፣ ለልትረሼ እቡ አላት ዲብ መሓዛት ወአወድግ ሸንኮት ወመትነፋዕ አስማም ባልዒን እግል መንፈዐት አብያት፣ እት ክምሰልሁመ ዲብ አህምየት ልብሰት ሕጌ ድድ ባልዒን ለልትሐመድ ተቅይር ክም ትረአ ትሸርሐ። ዲብ መሕበር ወጠን አዋልድ አንሳት አቅሊም ዐንሰባ መስኡለት ቅስም እጅትማዕየት ወእቅትሳድ ወመመቅረሐይት ናይላ መሽሮዕ አሰይዳ ትርሐስ ንርአዮ፣ ኩለን መአሰሳት እንዴ ተዓወነያ እግል ልሽቀያ ቀዲረን አግዳ ምስጢር ዐውቴ ክምቱ አፍሀመት። መትነፋዕ መዳፈዐት ባልዒን እብ ሕበር ለሔሳ ብስር ክምቱ ለሐበራ ዲብ ፈሬዕ ውዛረት ሐርስ መስኡል ውሕደት ዳፍዖት አብቃል አሰይድ ዜናዊ ዕቅበአብ እብ ጀህቱ፣ ለምሽሮ ሐረስቶት ዲብ ድዋሮም ለሀላ አርዛቅ ጠቢዐት እንዴ ትነፈዐው፣ እተዮም እግል ለዓቡ ዶር ክም ዐለ እግሉ አብርሀ። መስኡለት መሕበር ወጠን አዋልድ አንሳት ኤሪትርያ አቅሊም ዐንሰበ አሰይደ አምነ ሐሰን፣ ለበርናምጅ እግል ልትሰርገል ዶሮም ለቀደመው ጀሃት እንዴ ሐመደት፣ ዲብ ደሐን ሙጅተማዕ ወዐቦት እተይ መሻረከቶም እግል ለአዚዶ አትፋቀደት። ፈሬዕ መሕበር ምስኩናም ሐርብ ምሔርበት ኤሪትርያ ዲብ ሽዌደን፣ እብ አግዳ መሕበር ለልዳሌ ምሽሮዕ ሰዳይት እቱ ዶሩ ክም ለዐቤ፣ ዲብ ዮም 29 ኦክቶበር ዲብ መዲነት ኡፕሳላ ዲባ ትነዘማ በራምጅ ሸርሐ። ለምስክና ምን መታካይ ዲብ አፍረዮት እባ ትብል ስቅራት ለገብአ በራምጅ፣ ምሽሮዕ ጠወሮት እስብዳልየት መዐስከር ደንደን፣ አድመኖት ደዋ እግል ልትዐወት ለአመማቱ። እተ መናሰበት ርኢስ መሕበር ፈሬዕ ሽዌደን ወነፈር ልጅነት መርከዝየት መሕበር ምስኩናም ሐርብ ምሔርበት ኤሪትርያ አሰይድ ተኸስተ ፍስሃዬ፣ ፈሬዕ ሽዌደን ዲበ ሐልፈ 28 ሰነት ለሰርገለዩ ወራታት ሐቆ ወደሐ፣ እትላ ሰነት እላ ዲብ ፍዕል እግል ልውዓል ለአትበገሳ ወእት ስታት ለሀላ ተፋሲል ቀደማ። አስክ እላ ዐረብያት፣ ዐራታት፣ መራኩሽ፣ አላት ሕክምና፣ ናዙር፣ ደዋ ወአላት ነዳፈት ወብዕድ እግል ምስኩናም ለገብእ ሓጃት ለብእቱ ኮንቴነራት ዲብ ኤሪትርያ ክም ተአካ ሸርሐ። እት ደንጎባ ዝያድ 50,000 ክሮነር ሰዳይት ማል ክም ትበረዐ ምነ አካን ለበጽሐተነ ሐብሬ አፍሀመት። እት ምዴርየት መንደፈራ ለሀሌት መድረሰት ነውሕ ዝባን፣ ጠለባት ሸዐብላ ባካት እግል ተአትምም ትከድም ክም ህሌት ምዲርላ መድረሰት ኡስታዝ ተሾሜ ተክለአብ ሐበራ። እግል ኤሬና እተ ሀበያ ሐብሬ ሙደርስ ተሾሜ፣ ለእግል ስስ ደገጊት ክድመት ለተህይብ መድረሰት ምን ወክድ እት ወክድ ዲብ ወስክ እግላ መጽእ ዐደድ ደረሳ እግል ትትሐደር፣ ምስል ስካን ወለጅነት ዋልዴን እንዴ ተዓወነት ለትፈናታ ወራታት ሰርግል ክም ህሌት አብርሃ። ክም ክፋል ናይላ ጅህድ መትነፈዐት ደገጊት እባ ነሰአያሃ መባደረት፣ እብ ሐድ 1.5 ሚልዮን ናቅፋ ሰለስ ፈስል ክም ትበነ እተ፣ ምን ሰነት ድራሰት 2018 2019 ናይ ምግባይ ደረጀት ክድመት ሰበት አንበተት፣ ድራሰቶም እግል ለአተላሉ መንደፈራ ገይሶ ለዐለው ደረሳ መሓግዞም ሐል ክም ረክባ አብርሃ። እምበል እሊ፣ አላት ጣቀት ጸሓይ እንዴ ዳላ እግላ ክድመት ከህረበት ክም ረክበት፣ እሊ እግል ሰፋየት ለትትሀየብ ክድመት ለአሰዴ ክምቱ አፍሀማ። ዋልዴን እተ ሀበው ረአይ፣ ፈድላ ነሰአዋ መባደራት አጀኒት ዲብ ድዋሮም ድራሰቶም እግል ለአተላሉ ምን ቀድረው መሓግዞም ክም ረሃ ሸርሐ። መስኡል መክተብ ተዕሊም ዲብ ምዴርየት መንደፈራ ሙደርስ ገብረዝጋብሄር ተወልዴ እብ ጀህቱ፣ መጋድዕት መዳርስ እግል ልርታዕ እብ ደረጀት መዐያ ለልትነሰእ ምስዳራት እንዴ ሐመዳ፣ መጋድዕ መድረሰት ነውሕ ዝባን እግል ልርሄ እብ ደረጀት መዐያ ለገብእ ጅህድ፣ በቃዐት ተዕሊም እግል ትስኔ ለአሰዴ ክምቱ ሐበራ። ምን መንደፈራ ዲብ እንክር ምፍጋር ጸሓይ ሐድ 20 ኪሎ ሜትር ለህሌት መድረሰት መአንብተይት ወምግበይት ደረጀት ነውሕ ዝባን፣ ዮም ዓመት ምን አወላይ አስክ ሳምናይ ለአደርሶ ሐድ 600 ደረሳይ እንዴ ትከበተት ተአደርስ ክም ህሌት ልትአመር። ቅስም እሕሳእያት አቅሊም፣ ዓፍወን፣ ቅስም ሲያሐት አቅሊም ጋሽ ባርካ ዲብ ሰፋየት ወበቃዐት መአሰሳት ሃይበት ክደማት ሲያሐት ለረከዘ መሓደራት ዲብ ዮም 5 ኖቨምበር እግል ሰብ ሙአሰሳት ወሸቃላ ዲብ መዲነት ባርንቱ ሀባ። መስኡል ፈሬዕ ድራሰት ወመታብዐት አርዛቅ አሰይድ ስምረት ገብረመድህን፣ ሀደፍላ መሓደራት ዲብ መጃል ሲያሐት እብ ዓመት፣ ዲብ ሂበት ከደማት ወሕድርኖት ህዬ እብ ፍንቲት ለልትርኤ ነዋቅስ እንዴ ሰይሐካ፣ ሰዋልፍ ሙጅተማዕ ወአርዛቅ ጠቢዐት ለረሽድ ብቆዕ ወታምም ክዳማት ለልትሀየብ እተ አርድየት እግል ተህሌ ክምቱ ሸርሐ። ሙዲር ዓም ቅስም ሲያሐት አቅሊም ጋሽ ባርካ ኮሎኔል ሓምድ ዩስፍ እብ ጀህቱ፣ አከዶት በቃዐት ክደማት ክፋል ናይላ መጃላት ሲያሐት እግል ልደቀብ ገብእ ለህላ ጅህድ ክምቱ እንዴ ሐበረ፣ አሽቃል መራቀበት ወዲብ አከዶት በቃዐት ለአረከዘ መሓደራት ምህም ክምቱ አብርሃ። ኮሎኔል ሓምድ እንዴ አትላ፣ ሸቃላ ወሰብ መአሰሳት ሃይበት ከደማት ለአርአዉ ነዋቅስ ወሀመሌ መሻክሉ እንዴ ፈህመው፣ እግል ልሸኑኩ ወእግል ዐቦትላ ልትሀየብ ክደማት እብ ፈዛዐት እግል ልክደሞ አትፋቀዳ። ዲብ አቅሊም ጋሽ በርካ ሐደ 3000 መአሰሳት ሃይበት ከደማት ሲያሐት ህለያ። እት አቅሊም ምግብ ሙሲቀት ወሽዕር ለአደርሰው 11 አንሳት ለብእቶም 74 ሻብ አንፋር ቅስም ዓዳት ወርያደት ማሌ ደሐረው። 30 ሙሲቀት 17 ህዬ ሽዕር ለአደርሰው ክምቶም ለሐበራ መስኡል ፈሬዕ ዓዳት አሰይድ ስራጅ መሕሙድ፣ አንፋር ፍርቀት ወዝናር ጥበባት ምግብ እንዴ ገብአው ሸቁ ለጸንሐው ክምቶም ሸርሐ። ኬትባይ ወምደርስ ሙሲቀት አሰይድ መሐመድ ሳልሕ ሑሴን እብ ጀህቱ፣ አህምየት ናይላ ተእሂል እንዴ ዘክረ፣ እግል ዝያድ ፍገሪት ለተእሂል እግል ልፍያሕ አትፋቀዳ። እት ደንጎባ ለደርሰው ወምደርሲን ሸሃዳት ተህየበው። ምተቅብለትነ ታብዑ ለጸንሐኩም አክባር ቀበት ዐድ ቱ፣ ሐቆለ ሐጫር ምተዐደይት ሙሲቀት ህዬ እብ አክባር ካርጅ እግል አቅብለኩም ቱ። መርሐበ ብኩም እብ ድግማን። ስናዐት ዐስከርየት አሜሪካ አግዳ መትነፈዒት ናይላ ዲብ ዩክረይን ገብእ ለሀላ ሐርብ ክምቱ ለፈግረት ድራሰት አትአመረት። ሸበከት ሐብሬ ያሁ እተ አፍገረቱ ተቅሪር፣ ድራሰት ሐርብ ዩክረይን ዲበ ሐልፋ ወሬሕ ፌብርወሪ ምን ቀንጸ፣ አንፋር ድወል እትሓድ ኦሮባ ዲብ ዝቤ አስሊሐት ወተክኖሎጂ ዐስከርየት ለልውዕል ዝያድ 230 ቢልዮን ዶላር ተምዊል ክም ወደያ፣ ወለዐባ ክፋል ማል ዲብ ስናዐት ዐስከርየት አሜሪካ ክም ወዐላ ሸርሐት። እምበል እሊ፣ እዳረት ረኢስ ባይደን እግል ዩክሬን ናይ ዝያድ 80 ቢልዮን ዶላር ናይ እቅትሳድ ወዐስከርየት ሰዳይት ክም አፍገረት እንዴ ሸርሐት ለሸበከት ሐብሬ፣ እሊ ህዬ ዲብ ዝቤ አስሊሐት ለልውዕል ተምዊል ስናዐት ዐስከርየት አሜሪካ ለነፌዕ ክምቱ ሐበረት። ነፈር ድወል ሕልፍ ቅብለት አትላንቲክ ኔቶ፣ ሚዛንየት ዐስከርየት እግል ለዓብያ እብ አሜሪካ እባ ገብአ እታ ጨቅጥ፣ ቅያስ ዝቤ አስሊሐት ወአላት ዐስከርየት ናይላ ድወል ዲበ ሐልፈያ ሐምስ ሰነት እብ 19 ምእተይት ክም ትወቀላ ለሐብሬ ተአክድ። እብ አሳስላ ድራሰት ምን ሰነት 2017 አስክ 2021 ምነ ገብአ ዝቤ አስሊሐት ሆላንድ ዝያድ 95 ምእተይት፣ ኖርዌይ ዝያድ 83 ምእተይት፣ ብሪጣንያ ዝያድ 77 ምእተይት፣ ኢጣልያ ዝያድ 72 ምእተይት ምን ስናዐት አሜሪካ ክም ዐላ ተአመረ። ሕኩመት ማላዊ ምነ ሐልፋ ወሬሕ ማርስ እንዴ አንበታ ልትርኤ ለሀላ ዝያድ 200 ነፈር ለቀትለ ሕማም ፍጋር እግል ልትከራዕ ፊራሮ ፍድኢት ክም አትበገሰት አትአመረት። ለዲብ 27 አቅሊም ለአሳደፋ ሐድ 70,000 ነፈር ለጸብጠ ሕማም ፍጋር እግል ልትከራዕ ሕኩመት ማላዊ ዝያድ 2.9 ሚልዮን ጅርዓት ፍድኢት ዱሉይት ክም ሀላ ሐበረት። ለአበዝሖ ምና ሕማም ለረክበዮም ዲብ መአሰሳት ዓፍየት ለሀለው ዐማሮም ምን 21 እስክ 30 ሰነት ክምቶም ሰብ ስልጠት ለዐድ ሸርሐው። አግዳ ሰበብላ ሕማም ምን ወሬሕ ጀንዋሪ እስክ ማርስ ለዘልመት ዝላም ለአሰበበቱ ወሓይዝ ክምቱ ሰብ መቅደረት ዓፍየት ማላዊ ለሐብሮ። እት ቃረት አርከቲክ ወሱክ ሐፋነት ለአሰብቡ ነድባዕ ክም ሳደፋ ትሸርሐ። ዲብ ብሩድ ክፋል ቅብለት ዓለም ለሀላ ድባዕ ሳይቤርያ፣ ዲብ ሰነት 2019 ወ2020 ነድባዕ ክም ሰጀላ ተቃሪር ዲብ ለሐብር፣ ዲብ ሰነት 2020 ሌጣ አክል ፊሐ ቤልጅዩም ለልትዋገም ድባዕ ክም ነዳ ልትሐበር። እት ሰነት 2020 ሌጣ ዲብ ድባዕ ሳይቤርያ 423 ብቆት ነድ ድባዕ ክም ሳደፈያ፣ እብ ሰበበን ህዬ ሐድ 30 ሚልዮን ሄክታር ድባዕ ክም ደመራ ልትሀደግ። ወሱክ ሐፋነት ዓለም ለአሰብቡ መትባዳል ሓለት ጀው ለአሰበበዩ ሐጻይፍ ወብዕድ ለብእቱ ተየልል ሀዋ፣ አግዳ ሰበብ ናይላ ልትርኤ ለሀላ ነድ ድባዕ ክምቱ ልትሀደግ። እግል ሀወኖት እድንየይት ሐፋነት ለተአስህል ምስዳራት ለልትነሳእ ሰበት ይሀላ፣ መትባዳል ሓለት ጀው ለሰብባ ደማር እት ትትኬለም ክም ህሌት ወፈርሀት ትወስክ ክም ህሌት ሰብ መቅድረት ለመጃል ለሐብሮ። ከሐይሳም ምተቅብለትነ አክባር ቀደም ነአተምም፣ አርእስ አክባር እግል እድገም እግልኩም። እት አቅሊም ምግብ መዲት ሸበከት ንዛም ሐብሬ ልትሰርገል ክም ሀላ ተሐበራ። ፈሬዕ መሕበር ምስኩናም ሐርብ ኤሪትርያ ዲብ ሽዌደን ናይ ሰዳይት ተረቱ ክም ለዐቤ ሸርሐ። መድረሰት ነዌሕ ዝባን ጠለባት ሸዐብ እግል ተአትምም ትከድም ክም ህሌት ተሐበራ። ስናዐት ዐስከርየት አሜሪካ አግደ መትነፈዒት ሐርብ ዩክረይን ክምታ ተሐበረ። ሕኩመት ማላዊ ሕማም ፍጋር እግል ልትከረዕ ፊራሮ ፍድኢት ክም አትበገሰት ተሐበረ። እት ቃረት አርክቲክ ነድ ድባዕ ክም ሳደፋ ሸርሐ። ከሐይሳም ወሐይሳት ምተቅብለትነ፣ እግል ዮም ዱሉይ ለዐለ አክባር እሊ ሉታብዐኩም ቱ። ምስል ለተሌ በራምጃትና መታብዐት በኪተት ዲብ ንተምኔ ንሳራሕ ምንኩም።